ହ୍ୟାଲୋ, ସମସ୍ତଙ୍କେ ମୋର୍ ଜୁହାର, ନମସ୍କାର। ଆରାଧ୍ୟା ଅଦିତି ଫ୍ୟାମିଲି ଭ୍ଲଗ୍ସର ପୁରା ପରିବାରକେ ସ୍ୱାଗତ କରୁଛେଁ ଆଜିର୍ ଏକ ନୂଆ ଭ୍ଲଗ୍କେ। ଆଉ ଏଟା ହଉଛେ ଶୁକ୍ରବାର ଦିନର୍ କଥା। ସକାଳୁ ସକାଳୁ ମାନେ ଅଫିସ୍ ଯିବାର୍ ଥିଲା। ସେଦିନେ ନା ଅଫିସ୍ରେ ନା ଗୋଟେ ଭୋଜି ଥିଲା ଆମର୍ ପାଖେ ନ, ଆମର୍ ଗାଁ ପାଖେ ଗୋଟେ ସାଇଟ୍ ଥିଲା, ମାନେ ବ୍ରିଜ୍ ସାଇଟ୍ ଥିଲା। ତ ସେନେ ଭୋଜିର ଆୟୋଜନ କରାହେଇଥିଲା, ଜଣେ କଣ୍ଟ୍ରାକ୍ଟର ଆଜ୍ଞା ଦେଇଥିଲେ ଭୋଜି। ତ ମୁଇଁ ପାସରି ଦେଇଛେଁ, ମୁଇଁ ଭାତ୍ ସବୁ ରାନ୍ଧି ରୁନ୍ଧା ଦେଇଥିଲି। କିନ୍ତୁ ଏଟା ଦେଖୁନ୍, ସକାଳୁ ସକାଳୁ ଏଟା ରୁଟି ବନା ଚାଲିଛେ। ରୁଟି ଆଉ ଚା ବନେଇକିରି ଖାଇଦେଲୁ। ତାର୍ ପରେ ଭାତ୍, ଦାଏଲ୍, ତରକାରୀ ସବୁ, କିନ୍ତୁ ସେ ପୁରା ଫ୍ୟାମିଲି ଡାକିଥିଲେ। ଆଉ ହେଦିନେ ଆମେ ଫ୍ୟାମିଲି ପୁରା ଯାଇଥିଲୁ। ଗୁଡଲି ଆଉ ମୁନୁ ନନୀ, ତାର୍ ବାପା, ମୁଇଁ, ଆମେ ଚାରି ଜଣ ଯାକ ସ୍କୁଟି ଥି ପଲେଇ ଯାଇଥିଲୁ ଭୋଜି ଖାଇ। ଅଫିସ୍ରେ ଗାଡ଼ି ଦେଇଥିଲେ, ଅଫିସ୍ର ଗାଡ଼ି ବି ଯାଉଥିଲା, କିନ୍ତୁ ଆମେ ହେନ୍ତାନ ପଳେଇ ଯାଇଥିଲୁ, କାଏଁଯେ କି ଫେରଲା ବେଳେ ଘରେ ଟିକେ ଢୁକମା, ଆଉ ଘରେ ଟିକେ ବାପା ମା'କେ ଟିକେ ଦେଖା କରିକିରି ଫେର୍ ଆସ୍ମୁ କହିକିରି ପ୍ଲାନ୍ କରିକିରି ଫେର୍ ଆମେ ମାନେ ସ୍କୁଟି ଥିନ ଗଲୁ। ଆଉ ଆମକେ ବି ସୁବିଧା ଏ ହେଟା, ସ୍କୁଟି ଥି ନିଜର୍ ହିସାବ୍ ଥି ଯିମୁ, ନିଜର୍ ହିସାବ୍ ଥି ଆସ୍ମୁ। ତ ଏନ୍ତା କଥା। ତାର୍ ପରେ ଛୁଟି ଥିଲା, ତ ଏଟା ଆମେ ଯାଇଥିଲୁ ଗାଁକେ। ତ ଚାଲନ୍ ଦେଖବେ। ବାବୁ, ଇଏ ଦେଖୁନ୍, ଇଏ ହଉଛି ମୁନ୍ନୁ ଆଉ ସୁନୁ ବାବୁ। ଏ ମୁନ୍ନୁ। ନାଇଁ, ବୁଲେଇବେ ଯେ। ଦେଖୁନ୍, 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 କେନ୍ତା ମଜା ଗାଡ଼ି ଚଲଉଛେ ଆମର୍ ପୁଚକୁ। ସେ ଛୁଆ କିରା ବି ଜାନୁଛନ୍, ଦେଖ। ଏଟା ବାବୁଟା ଦେଖୁନ୍, କେତେ କ୍ୟୁଟ୍ ବାବୁଟେ ଦେଖୁନ୍, ନନୀ ଲେଖେ ପୁରା ଦିଶୁଛେ ନା ମନୁ? ମୁଇଁ ଏଟାକେ ଟିକେ ଭିଡ଼ିଓ ବନାସି। ଏ ହେଇ, ହାଏ ବୋଲୋ। ଗୁଡଲୁ। ହାଏ। ପୁଚକୁ। ହାଏ। ପଡ଼ଲା, ପଡ଼ଲା, ପଡ଼ଲା। ପିଟବେ। ହେଁ? କାର୍ ସୁରଷ ଫୁଲ ତୁଲୁଛେ ରେ? ଢାଇ ମାଡ଼ ଦେବେ। ମୁନୁ। ହ୍ୟାଲୋ, ଆମେ ସମସ୍ତେ ଭୋଜି କରି ଆସିଛୁଁ। ଦେଖୁନ୍, ଅନ୍ୱେଷା, ଆମର୍ ଗୁଡଲି, ଆମର୍ ଆରାଧ୍ୟା, ଆମେ ଭୋଜି କରି ଆସିଛୁଁ। ବହୁତ ସୁନ୍ଦର ଭିଉ ଆସୁଛେ, ଜଙ୍ଗଲ ଅଛେ, ନଦୀ, ନାଳ, ଆମର୍ ଗାଁ ପାଖେ ନ ଏ। ଭୋଜି କରି ପଳେଇ ଆସିଛୁ। ଟିକେ ମତେ ବି ଦେଖାଅ। ହଁ, ତତେ ହିଁ ଦେଖାବି, ଆଉ କାହାକେ ଦେଖାବି? ଆଉ ଟିକେ, ଟିକେ। ସେ ଦୁଇ ଉଣ୍ଡା ଦେଇକିରି ପଡଲାନ ମୋର୍ ଛୁଆ। କେନ୍ତି ଗଲୁ ରେ? ଏ ପ୍ରଭୁ, ଆମକେ ଭରି କହବେ ରେ ବେଟା, ତୁଇ ମାଡ଼ି ଦଳି ନି ଦେନ, କାର୍ ସୁରଷ କେତେ। ଏ ପୁରା ଦଳି ଦେଇଛେ। ତାର୍ ଚୁଟି ଖୁଲିଦେଲା। ବଦମାସ। ଏ ହେ, ପିଟବେ ତତେ। ଠିକ୍ ଅଛେ ଏବେ? ଖାଅ, ଏ ବେଟା ଖା ଗୋ, କେନେ ରଖୁଛୁ ଯେ? ଖା। ମୁଁ ପାନି ପିଇବି। ରହ। ଗୁଡଲି। ନାଇଁ ଖାଉ ଟିକେ ଦିଅ, ମଟନ୍, ଚିକେନ୍ ନାଇଁ ଖାଉ। ବନ୍ଧୁକ ହେଇଗଲା ଏଠି, ତମର ବନ୍ଧୁକ ହେଇଗଲା। ଏ ବାବୁ, ଏଇଠିକି ଆଣିଦେ ମଟନ୍। ହଁ। ଦେଖି ଦେ। ଟିକେ ପଛକେ ଯା। ଛଟପଟ କରୁଥିଲେ ପିଲେ। ସାଉଣ୍ଡ ଦିଅ। ତମର ଏପଟେ ଟିକେ ଡ୍ୟାନ୍ସ, ସୁନ୍ଦରଗଡ଼ ଡ୍ୟାନ୍ସ ଟିକେ। କିଏ କିଏ ସାଇଲନ୍ ନାଚସନ୍ ଧରନ୍। ଏ ବେଟା, ବାପା, ଏ ବାପା। ଥାଉ, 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 ସେ ଥାଉ, ସେ ଥାଉ। ଥାଉ, ଥାଉ, ସେ ଖେଳୁଛି। ଏଟା ସବକେ ନମ କରବାର କଥା, ତୁଇ ନି କରି ତ ଆଜି ନମ। ଇଏ ମାଡ଼ି ଦଳି ଦେଲାନ, ଏ ଛୁଆ। ନନି। ମୁନୁ। ପିଟି ପକାବ ରେ, କାର କାର ଖେତ ଆଏ ଯେ। ହଁ, ଆମର ଗାଁ ବୁଲେଇ ଦେବି ତତେ। ମା କହିଛେ ମତେ। କେନା ନାଚୁଛ, ସାରା ନାଚୁଛ। ତମକେ ତ ପସନ୍ଦ ଅଛି, ହାଁ? ମାନେ ଥୁତନାରେ ମାରି। ଆନୋ, ଆନୋ। ଯିମା। ନି ନଦୀ ପାର୍ ହେଲେ ଯାଇକିରି ଆମର୍ ଗାଁଟା ସେ ପାଖେ। ଦେଖୁନ୍ କେତେ ବଡ଼ ଖାଇ ଥିଲା, ଏଥି ସ୍କୁଟି ଥି କେନ୍ତା ଯିମୁ ଯେ ଆମେ ପୁରା ଟେନସନ୍ ଥି ମାନେ ଇଏ ହେଇଯାଉଥିଲୁ। ମାନେ ଏଠି ପୁରା ଦେଖିଲେ ଡର୍ ଲାଗ୍ସି, ମାନେ ଏତ୍କି ଉଚାନୁ କେନ୍ତା ସ୍କୁଟି ନେଇକିରି ତଳକେ ଉତରାମୁ ଯେ ହେଇଟା ଚିନ୍ତା ଥିଲା। ଆଉ ନଦୀ ପାର୍ ହେଲେ ବାପ ଝିଅ ସ୍କୁଟିରେ ବସିକିରି ଆମେ ମା ବେଟି ମାନେ ପୁଚକି ଆଉ ମୁଇଁ ଚାଲି ଚାଲିକିରି ପାର୍ ହେଲୁ ନଦୀ। ଆଉ ଏତ୍କି ଏନ୍ତା ମାନେ ଡେଞ୍ଜର ଥିଲା। ନମ କରୁଛେ। ଆଉ ଥରେ, ଆଉ ଥରେ, ଆଉ ଥରେ, ଆଉ ଥରେ ନମ କରିଦେ ଦିଦିକେ। ଦିଦିକେ ନମ କରିଦେ ବେଟା, ବାପାକେ, ବାପାକେ ନମ କର। କେନ୍ତା କଲା? ମତେ ନମ କର। ଜଙ୍ଗଲ ଭିତରେ ଜୁହାର। ଟିକେ ପାପୁ କରି। ପାପୁ। ଏଟା ଆମର ଗାଁର ଜଙ୍ଗଲ। ଓ ହେଲା ବେଟା, ହେଲା। କାଣା ବେଟା? ମୋ ପୁର୍ନା ବେଲେ ସେନେ ଯାଇଥିଲା। ହଁ, ଆମେ ମହୁଲ ଉଣେଇ ଆସିଥିଲା ଯେନ୍ ଥରେ। ହଁ। ହେନକେ ଆସିଥିଲା ନା ମହୁଲ ଉଣେଇ? ହଁ। ମୁନୁ, ଏ ବେଟା। ହଁ, ଆସିଥିଲୁ ଆମେ ମହୁଲ ଉଣେଇ ଏଠାନକେ। ଭୁଜି କରି ବି ଆସିଥିଲୁ ଦିନେ। ହଁ। ହଁ। ଆଉ ତମେ ତ ନି ଆଇ। ମୁଇଁ ତ ନି ଆସି। ଆଉ ପାପୁ ଟିକେ, ପାପୁ। ନି ପାରୁତି। ହେଲା, ହେଲା। ହେଲା, ହେତ୍କି, ହେତ୍କି ପାପୁ, ହେତ୍କି ପାପୁ। ଆଉ ବୋଲୁଛି। ଓ। ଗେଲ, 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 ଗେଲ। ଏ କଣ ଯେ? ଦେଖୁଛ? ମୋର୍ ନାଇଁ ତ ହନୁ ବାଗି ଲଟକି ଯିସି। ହଁ। ଦେଲେ, ଦେଲେ, ତାକେ ଦେଲେ, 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 ତାକେ ଦେଲେ, ଦେଲେ। ଦେଖରେ, ସବୁ ଖାଇ ଦଉଛ ତୋରଟା, ଦେଖ। ସେ ତ ଚିରି ବି ନି ଦେବାର ଆଗରି ହେଉଛି। ଦେଲେ, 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 ଦେଲେ। ହାଦେ, ମାମ୍, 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 ମାମ୍। ଇଦି ଦେଖ ଲୋ। ଓ। ହାଦେ। ହଁ, କାନ୍ଦି ପଲେଇ ଯିସ ଗୋ। ହେ ହେ, କାଁ କରୁଛ ଲୋ? ହାଁ? କାଣା ଖାଉଛ? ପିଠା। ପିଠା। ତୁଇ କାଣା ଖାଉଛୁ? ପିଠା। ହେଇ। ଇଦି ଦେଖ ରେ। Tasty, tasty. Tasty. ଓହୋ, ଟେଷ୍ଟି। ବୁଆ ଗୋ, ଟେଷ୍ଟି, ଟେଷ୍ଟି।